རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པ་ཕྱག་འཚལ་ལོ། ལ་དྭགས་ཐུརུ་ཨེ་ཇིས་ཅེ་ནལ་གཟིགས་ས་མཛད་མཁན་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་ཡུན་རིང་ཞིག་སྔན་ལ་ཕ་ལ་ང་ཏང་ཚང་མས་དེ་ནི་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་དགའ་ལེགས་པའི་དཔལ་ཡང་ན་འབྲུག་པ་ཀུན་ལེགས་ཀྱི་རྣམ་ཐར་གཟིགས་ཟིན་ས་ནིན་སྐྱོད་དེ་ནོག། ཡེ་སང་སྔན་མ་དེ་ནས་ངེད་རང་རྒྱ་རང་ཚོགས་འདུ་ལ་ཐུག་ཡོད་ཡོད་ན་གཟིགས་ཡོད་ན་ཁག་25པའི་ནང་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཨ་ཆེ་སྒོ་སྐྱེས་དཔལ་མོ་ཟེར་མཁན་ནི་ཀ་བྲང་ས་བཞུགས་མཁན་ཅིག། དེ་ནས་ཁོང་གསོལ་ཇ་ཕུལ་མཁན་ཅིག། དེ་ནས་ཁོང་ཁྱེད་ནང་རྒྱ་ཇའི་དྲི་མ་མ་དགོས་པའི་མར་གྱི་དྲི་མ་ག་ལ་དགོས། འཐུང་མཁན་ཡོད་མདོག་མི་འདུག་པས། འཐུང་མཁན་ཡོད་མདོག་མི་འདུག་པས། རྩིག་པའི་ལོགས་ལ་གཤེགས་སུ་གསོལ་མོལ་ལེ་གསོལ་ཇ་ཕོས་བཏང་པ། དེ་ནས་སྒོ་སྐྱེས་དཔལ་མོ་ཧྲོ་ཡོངས་ཁོ་ཁྱེད་རང་ཡང་མ་ཁ་རག་པ་ན་གྱོང་པོ་ཡོད་པ། མི་ཡི་དྲི་མ་མ་དགོས་པས་ལྷ་ཡི་དྲི་མ་ག་ལ་དགོས། སྣ་ཚང་ཡོང་མདོག་མི་འདུག་པས་སྒོ་ཡི་ཕྱི་ལ་གཤེགས་སུ་གསོལ་ཟེར། རྣལ་འབྱོར་གྱི་དབང་ཕྱུག་ཆེན་པོའི་ཕྱག་ག་འཐམས་སེ་གྲུ་དེ་ཕི་ལོག་ག་ཕིང་ཆ་ཤོས། ཡིན་ནང་ཁོ་ནང་འོག་ན་ཁྱེད་ནང་ཨ་ཆེ་ཁྱེད་ནང་སྦ་སེ་བོར་ཆ་ཨ་ཟུག་མི་ནི་རང་བཞིན་ནི་མ་ལུས་འབྲེལ་ཅོ་ཆ་སེ་འདོད་པ་གང་ཡོད་པ་དེ་ནས་རྒྱབ་ན་འབྲུག་པ་ཀུན་ལེགས་ལ་ཡང་མཉམ་པོ་མཉམ་པོ་ཟུ་བ་ཁྲིལ་ཆ་ཚོགས་དེ་ཟུག་ད་སྐ་ནོག་ཟེར་ག་ནི་དེ་ཨ་ཟུག་ཞིག་ཤ་སྤིན་སྔན་མ་ཐུག་ཡིད་ཡོད་ན། ད་དེ་རིང་དེ་ནས་ཁག་26པའི་ནང་དེ་ནས་ཁོང་ཁྱེད་ན་སྒོར་ཕོག་ཟེར་ས་སྒོར་ཕོག་ཟེར་སའི་ཡུལ་གྱི་ཡོད་དེ་འདུག། དེ་རུ་བླ་མ་ཞིག་བཞུགས་འདུག་བ་ལེ། དེ་མི་བླ་མ་ལ་སྒོར་ཕོག་བླ་མ་ཞུ་རུ། དེ་ནས་སྒོར་ཕོག་བླ་མ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ལ་ཁྱེད་ནང་ཕེབས་ཞུས་སེ་ཁྱེད་ནང་དེ་ནས་གསོལ་བ་བཏབ་པ་མཛད་པ་ཁོང་དེ་རུ་ཕེབས་འདུག། ཕེབས་སེ་ནང་དེ་ནས་གསོལ་ཇ་དེ་ཟུག་ཁྲིད་དེ་དད་པ་རང་མོས་པ་མ་རྒྱལ་ལ་མཛད་དེ་གསོལ་ཇ་དེ་ཟུག་ཕུལ་ལེ་སྟིང་ན་དེ་ནས་སྒོར་ཕོག་བླ་མ་ཞུ་བ་མཛད་འདུག། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ལ། ངའི་ཨ་མ་གྲོངས་སེ་ཁྱེད་ནང་མ་དུས་མང་པོ་མ་ཆ་ཡིན། དེ་ནས་བླ་མ་ཁྱེད་ཕྱག་འཚལ་ད། ངའི་ཨ་མ་ཁྱེད་ནང་བར་དོའི་ནང་ཡོད་ད་ག་དེ་འོང་ཤེས་སྐྱེ་བའི་ལྷང་ས་མ་ལྷང་ས་ཁོ་ཅི་ཆེ་ཅི་ཆ་མེད། དེ་ཕི་ཡ་ཁྱེད་ནང་ངའི་ལ་ཨ་མའི་དགོངས་པ་རྫོགས་ཤ་ནང་དེ་ནས་ཁོ་ཁྱེད་ནང་ལམ་ཐོབ་ཆ་སི་ཕི་ཡ་ཁྱེད་ནང་ཡང་དེ་ནས་ཁོ་ཁྱེད་ནང་སྐྱེ་བ་རྒྱལ་ལེགས་ཐོབ་ཆ་ནང་དེ་ཕི་ཡ་ཁྱེད་ནང་ཅི་ཡི་ལབ་ས་ད་བླ་མ་ཁྱེད་ཐུགས་སྨོན་མཛད་ཕྱག་འཚལ་ཞུས་པ། ཡ་ཡ་ཁྲིག་རག་ཁྲིག་རག་ལེགས་ལེགས་མོལ་ལ་མཛད་འདུག་ཨ་ལེ། དེ་ནས་མོལ་ལེ་ནང་དེ་ནས་ཁོང་ཁྱེད་ནང་སྤྱན་བཙུམས་སེ་གཟིགས་པ་སང་ན། དེ་ནས་འོ་དེ་སྒོར་ཕོག་བླ་མའི་ཁྱེད་ན་ཨ་མ་ཁྱེད་ན་མ་འདྲེ་ན་མ་ན་ག་རུའང་མ་ཆ། དེ་ཁོང་རིའི་ཁང་པ་ཁྲེད་ཅིག་ཡ་ཡོང་འདུག། ཡང་དེ་ཁྲེད་པའི་ཐུར་ཅིག་ན་ཕོ་ལོང་ཡོང་འདུག་ཆེན་མེད། དེ་ཕོ་ལོང་པོ་ལ་གནས་སེ་ཡོང་འདུག། ཡང་དེ་ཕོ་ལོང་པོ་ལ་ཁྲིད་ལེ་ཡོང་འདུག་ཨ་ལེ། ཨ་མ་དེ་ཕོ་ལོང་པོ་ལ་ཆགས་སེ་ཡོང་འདུག། ཡོད་པ་ད་ཁྱེད་རི་ཨ་མ་ནི་མ་ན་ག་རུའང་མ་ཆ་དེ་ཕོ་ལོང་པོ་ལ་ཆགས་སེ་འདུག་མོལ་འདུག། ཟེར་པ་ཡིན་ན་ད་ཅི་ཅོ་དགོས་ཤོག་བླ་མ་ཁྱེད་ཟེར་པ་ད་འགྲིག་འགྲིག་ཁོ་ང་ཏང་ཅོན་མོལ་མཛད་འདུག་ཧ་ལེ། དེ་ནས་ཕོ་ལོང་པོ་ལ་ཁྱེད་ན་བཀའ་གསུང་བ་མཛད་འདུག་ཡིན་ན་ལེ། ཕ་བོང་ཨ་མ་དང་བཅས་ཡར་ཤོག་མོལ་ལ་མཛད་འདུག། ཕོ་ལོང་ཁྱེད་རང་ཨ་མ་ན་གཉིས་ཀ་རགས་སེ་ཡོང་འདི་འོང་ད་མོལ་ལ་ཅིག། ཕོ་ལོང་པོ་རི་ལེ་རི་ལེ་མགོ་ལོག་བ་རི་ལེ་གྱེན་ལ་འཛེགས་སེ་སོང་སེ་འབྲུག་པ་ཀུན་ལེགས་ནང་སྒོར་ཕོག་བླ་མ་བཞུགས་སེ་ཀ་ཁྱེད་ན་སླེབས་འདུག་ཡིན་ན་ཕོ་ལོང་པོ་ལེ། མིན་ན་ད་ཁོ་ཕོ་ལོང་ཐུར་ལ་ད་རི་ལེ་ཡ་ཆ་ཆ་ནོག་པ་ད་རྫུ་འཕྲུལ་དེ་ཙམ་སྟན་ན་མཛད་འདུག། འབྲུག་པ་ཀུན་ལེགས་སི་ཕོ་ལོང་པོ་ཁྱེད་ན་མགོ་ལོག་བ་རི་ལེ་གྱེན་ལ་ཡོང་འདུག། ཡོང་སེ་ཨ་ཀ་སླེབས་སེ་ན་དེ་ནས་དེ་ཕོ་ལོང་པོ་ལ་ཀྲིག་ས་རེ་ནང་ཁོག་བཤགས་འདུག་པ། དེ་གཞུག་ན་ཁྱེད་ན་སྦལ་པའི་ཆུང་ངུ་ཅིག་ཐེ་པོ་ཙམ་ཅིག་བིང་འདུག། ཡང་ན་ཐེ་པོ་ཟེར་གི་སྦལ་པ། དེ་ནས་དེ་སྦལ་པ་ལ་གསུང་བ་མཛད་འདུག། ད་ཁྱེད་རང་འདི་ཀ་འདུག་སེ་ཕན་ཆ་མེད། འདི་ཕོ་ལོང་པོ་ལ་གནས་སེ་འདུག་ལ་ཁྲིད་ལེ་འདུག་ལ་ཆགས་སེ་མ་འདུག། དེ་ནས་ཁྱེད་རང་ང་ཁྱེད་ན་ད་སྔ་ནས་ཁྱེད་ན་ལས་བཟང་པོ་ཅོ་མཁན་མ་མང་པོ་འདུག་ཁྱེད་རི། དེ་ལས་བཟང་པོ་བཟང་པོ་ཚང་མ་ཡིད་དུ་ཆོས། མོལ་ལ་མཛད་རེ་ད་ཁོའི་རྣམ་ཤེས་ཡིན་ན་ལས་ངན་པ་བཟང་པོ་གཉིས་ཀ་ཡོད་ཐིག་འདུག་པ། ང་ད་གྲོངས་སེ་ན་ཁྱེད་ནང་དེ་བཟང་པོ་ཚང་མ་ཅོ་མཁན་པོ་ཁྱེད་ནང་ལྟ་ག་མ་ཡོང་། ངན་པ་རེ་ཅོ་མཁན་འདི་ཟུག་རེ་ཡོད་ན་ལྟོས་ལ་ཁྱེད་ནང་ཆགས་སེ་འདུག་སེ་ནང་ལུས་འདུག་ཐིག་འདུག་མཁན་ནི་སྤེ་ར་ཚོགས་ཡིན་ཐིག་འདུག། ད་འདི་ན་རྡ་ལེ་ཡོད་པ། དེ་ནས་ཁོང་བཀའ་མང་པོ་གསུང་བ་མཛད་དེ་གསུང་བ་ཅིག། དེ་ནས་ཁྱེད་རང་ད་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལ་ཆ་ཆ་ཆོས་མོལ་ལ་ཅིག། དེ་ནས་འོ་དེ་སྦལ་པའི་དེ་སྤྱི་གཙུག་ན་ཁྱེད་ནང་ཧཱུྃ་ཡིག་ཅིག་འཁྲུངས་འདུག། ཡང་ན་ཧཱུྃ་ཡི་གེ། དེ་ཧཱུྃ་པོ་ལ་འོད་ཟེར་འཕྲོས་སེ་དེ་ནས་དེ་འོད་ཟེར་པོ་མ་ན་ལྟ་ག་མ་ན་པད། དེ་ནས་ནུབ་ཕྱོགས་ལ་བདེ་བ་ཅན་གྱི་ཞིང་ཁམས་ཕྱོགས་ལ་ནམ་མ་ཨུ་ར་ལ། དེ་ནས་འོ་དེ་ཀ་ཁྱེད་ནང་ང་ཏང་སྒོར་ཕོག་བླ་མ་ཁོ་རང་ནང་ཁོང་གི་ཞབས་གྲྭ་ནང་དེ་ཀ་ཡོད་མཁན་ནི་མི་མང་པོ་ཡོད་ཐིག་འདུག། དེ་ཚང་མ་ཚང་མ་ཁྱེད་ནང་མ་ན་པད་མཇལ་འདུག་ཧ་ལེ་མཐོང་འདུག་ལེ། དེ་ནས་དེ་རིང་ཡང་འོ་དེ་ཕོ་ལོང་ཁོག་ཤག་མཁན་པོ་སྤྲིན་ནང་ཤག་མཁན་ཙོགས་ལ་ཕོ་ལོང་ཡོད་མཁན་པོ་འོ་དེ་སྒོར་ཕོག་ལེ་ས་ཁེན་ན་དེ་ནས་ལྷ་ཁང་ཅིག་ཡོད་ཞུ་རུག་ལེ། དེ་ལྷ་ཁང་ཡི་ཁེན་ན་འགྲམ་པོ་ཁོ་ན་རྩིག་འགྲམ་པོ་ཁོ་རང་ཁེན་ན་འོ་དེ་རྡོ་ཁོག་ཤག་མཁན་པོ་དེ་དག་སང་མཇལ་རྒྱུ་ཡོད་དེ་ནོག་གསུང་བ་མཛད་དེ་དེ་དཔེ་ཆ་ན་བུ་ཊན་ན་ལེ། དེའོ་མཛད་འདུག་ཡ་ལེ། དེ་ནས་དེ་ཀ་ན་དེ་བཀའ་དྲིན་སྐྱང་མཛད་དེ་ནང་དེ་ནས་ཁོང་ཕེབས་འདུག་ལེ། ད་ཧོར་པ་ཁོང་ཁེན་ན་ད་དཔལ་ལྷ་ཟེར་ས་དཔལ་ལྷ་ཟེར་སའི་ཡང་ཡུལ་ད་ང་ཏང་ཤམ་ཟེར་ར་ཙོགས་ནུབ་ར་ཟེར་ར་ཙོགས་ཟངས་དཀར་ཟེར་ར་ཙོགས་ཡིན་དུས་འདུག་པ་ད་ཡུལ་ལྗོངས་ཤིག་ལེ། དཔལ་ལྷ་ཕེབས་ཤ་ཟ་འོ་དེ་ལེགས་ལ་སྐྱབས་སེ་སྐྱོད་ཅ་ཞིག་ཡོད་ཐིག་འདུག་ཨ་ལེ། འོ་དེ་ལ་གེ་ཀ་ཕེབས་འདུག། དེ་ཀ་ཕེབས་སེ་ནང་ད་དེ་ན་ཨ་ངོ་ལ་ཡོད་མཁན་ཡུལ་ཁམས་ཚང་མ་ལ་དེ་ནས་ཡང་དེ་ཀླུ་གནོད་སྦྱིན་དྲི་ཟ་འདི་ཟུག་གི་ཁེན་ན་གནོད་པ་ཡོད་མཁན་བཙན་དྲི་མོ་ཟེར་མཁན་མི་ཡར་གནོད་སྐྱལ་མཁན་འདི་ཟུག་ཡོད་ན་གདོང་མེད་མཁན་ཆུ་བར་རྒྱ་ད་དེ་ངོ་ལ་ཆེན་ང་ཐུགས་ལ་དགོངས་དགོས་པ། དེ་ཐུགས་ལ་དགོངས་སུན་དགོངས་སུན་ནི། དེ་ན་མེ་མེ་གི་རྒད་པོ་པད་མ་ན་ཁུར་ཅི་སྟེ་ཁུར་མཁན་ཅིག་ཐེག་ཐེག་ནོན་ནོན་ཅིག་ཁུར་རེ། དེ་ན་ཡོང་འདུག་ཡིན་ན་རྒད་པོ་ལེ། ཨ་ངོ་ཕྱོགས་ན་ཡོང་འདུག། ཡོངས་པ་སང་དེ་ནས་ཁོང་དྲི་རུག་མེ་མེ་ཡ། ཡ་མེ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 ་རང་མ་མང་པོ་ཅི་སྟེ་ཁུར་རེ་འདུག་ཅི་ཁུར་རེ་ཟེར་པ། འདི་ན་ཁེན་ན་ང་ཨ་ཟུག་ནས་ཁུར་རེ་མོ་ལ་ཟེར་འདུག། འབྲུ་ནས་ནས། དེ་ནས་སྒལ་ཅིག་ཅི་སྟེ་མ་ཁུར་རེ་འདུག། དེ་ནས་ཁོང་ང་དྲི་ཡ་མཛད་འདུག། ང་ད་འདི་ལུང་པ་ཕྱོགས་ལ་མ་ན་ཆ་མ་ཡོང་། ང་ཤེས་ས་མེད་མ་ན། འདི་ལ་ལོག་སེ་ཆ་ན་འདི་ལུང་པ་ནང་མ་རྒྱ་ཆེན་མོ་འདུག་པ། འདི་ན་ཁེན་ན་ག་ག་ཡུལ་ངུན་ཡོང་ང་ནོག། མེ་མེ་ཡུལ་ག་ག་འོང་འདོད་དེ་ནོག་མོ་ལེ། འོ་འདི་རྒད་པོ་ལ་དྲི་ཡ་མཛད་འདུག་པ། དེ་རྒད་པོ་ལ་མོལ་འདུག་ཡིན་ན་ད་ཡིན་ན་ཡུལ་མ་མང་པོ་ཡོང་ཆ་ན་ཧ་ལ། དེ་ནས་དཔེར་ན་ཁེན་ན་རུ་ཁུས་བིལ་ཟེར་མཁན་ནི་ཡུལ་ལ་སླེབས་ཅན་ས་སང་སྔ་ལ་ད་འདི་ལ་ལོག་སེ་ཡིན་ན་སྐྱབས་ལ་བབས་ས་ཅིག་རུ་ཁུས་བིལ་ཟེར་ས་སླེབས་པ་ནོག། དེར་ཐིག་ན་ཁེན་ན་ཙན་དན་བིལ་ཟེར་མཁན་ནི་ཡུལ་ཅིག་ཡོད་ཟེར་འདུག། དེ་ན་འོ་ད་ཆ་ན་ཅི་ཡོད་མེ་མེ་ཟེར་འདུག་པ། དེ་ན་འོ་ད་སྟོང་སེས་བིལ་ཟེར་མཁན་ནི་ཡུལ་ཡོད་ཟེར་འདུག་ཡང་ལེ། རུ་ཁུས་བིལ་ཙན་དན་བིལ་སྟོང་སེས་བིལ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 ་འདུག་པ་འཇུག་པའི་ཁ། དེ་ནས་ད་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་རང་བཞིན་ནི་ག་རུ་ཕེབས་ཤར་ནང་སུའི་མདུན་ལ་ཕེབས་ཤར་ནང་ཁོང་ཅི་མཛད་ཅ་ཚང་མ་ལྷ་མཁའ་འགྲོ་ཆོས་སྐྱོང་མ་མང་པོའི་ཁེན་ན་ལུང་བསྟན་ནང་དེ་ནས་ཚེ་སྔོན་ནི་འབྲེལ་ཡོད་མཁན་དེ་ཡོད་ས་མེད་ནས་སྐྱོ་ཐིག་མི་འདུག་བ་ལེ། ཡིན་དེ་བུ་མོ་ཚང་མ་ལུས་འབྲེལ་མཛད་ཅ་ནང་རྒད་པོ་རྒད་མོ་ནང་མཇལ་ཅ་ནང་དེ་ཚང་མ་ཁེན་ན་ཐར་པའི་ལམ་སྟན་ན་མཛད་ཅ་ནང་འཇའ་ལུས་ལ་བཀོད་དེ་ཆ་བཅུག་ཅ་ནང་དག་པ་མཁའ་སྤྱོད་ལ་ལམ་བཅུག་ཅ་ནང་། ད་འོ་དེ་དག་པ་མཁའ་སྤྱོད་ནང་འཇའ་ལུས་ཀུན་གཏོང་ནང་ཁེན་ན་རིགས་སྣ་ཚོགས་པ་ཁེན་ན་ཐར་པ་ཐོབ་ཆ་ཡོད་དེ་འདུག་ག་ལེ། དག་པ་མཁའ་སྤྱོད་ལ་སྐྱོད་མཁན་གཟུགས་པོ་ནང་རགས་སེ་པད་ནམ་མཁའ་འུ་རེ་སྐྱོད་ཆ། དེ་ནས་འཇའ་ལུས་ལ་བཀོད་མཁན་ཁེན་ན་ཆུང་ཆུང་ཆུང་གཟུགས་པོ་ཞུ་སེ་ཞུ་སེ་ཞུ་སེ་འཇའ་འགྱུར་རིན་འགྱུར་རིན་འགྱུར་རིན་སོང་སེ་པད་ཚ་རེ་ཆ་ཆ་ཙོགས། དོ་ཙོགས་སི་ང་ཏང་འོ་དེ་སྣ་ཚོགས་ཡོད་ཐིག་འདུག་ག་ལེ། སྐྱོད་པ། འོ་དེ་ག་རུ་ཅི་མཛད་ནང་གར་ཕེབས་ནང་ཁེན་ན་ལྷ་མཁའ་འགྲོ་ཆོས་སྐྱོང་ནང་དེ་མ་མང་པོའི་ཁེན་ན་ལུང་བསྟན་ནང་དེ་ཟུག་ནང་བཞིན་གྱི་ཕེབས་ཤ་མེད་ནི་ཁོང་གང་བྱུང་མང་བྱུང་མི་ནང་ཐུག་ཆ་གང་བྱུང་མང་བྱུང་ནང་ཁེན་ན་འབྲེལ་ཅོ་ཆ་ནང་གང་བྱུང་མང་བྱུང་ནང་ཁོ་ཅོ་ཆ་སི་མ་ནི་ཡོད་ཐིག་མི་འདུག། སྐྱོད་པ་འདི་སྦིས་སྦིས་སྦིས་ཟེར་མཁན་གསུམ་ཡོད་མཁན་ཡུལ་པོ་ཁེན་ན་ཁོང་ག་རུའང་མ་ན་འོ་ཙོགས་སི་དེ་ནས་ང་ཏང་ལྷ་ཆོས་སྲུང་ཚང་མས་ཁེན་ན་ང་ཏང་ཤི་ཡུལ་ཅན་ད་དོ་ལ་ཅང་སྔན་ལ་འདི་རུ་ཁྱེད་རང་ཆ་དགོས་ཤ་ནོག་མོ་ལེ་ལུང་བསྟན་ཙོགས་འདི་ཟུག་མ་ན་མེད་མཁན་ཡོད་པ་སང་ན་དེ་ནས་བཙུན་ན་མོལ་འདུག་མེ་མེ་རྒད་པོ་ལ། ཡ་ཡ་ད་སྦིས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 ་གསུམ་ཡོད་མཁན་ནི་ཡུལ་ལ་མ་ན་ང་མི་ཆ་ད་ང་ལོག་ངན་མོ་ལ་མཛད་འདུག། སྦིས་གསུམ་སྦིས་རྐྱང་ར་ཁྱེར་ཡིན་དེ་ན་ད་དེ་ཀུན་ལ་ང་མི་ཆ་མ་ན་ང་ལོག་ཡིན་གསུང་བ་མཛད་འདུག། དེ་ནས་དེ་ཀ་ལོག་སེ་ཕེབས་འདུག། དེ་ནས་ལོག་སེ་ཕེབས་སེ་ནང་ཁེན་ན་ཁོང་ཁེན་ན་ཨ་ཅེ་རྒྱལ་འཛོམས་ཟེར་ས་ད་དོ་ལ་ཁྱུང་ས་ཟེར་འདུག། ཡང་ལེ་ཁྱུང་ས་ཡང་ཡུལ་ཅིག་ཆུང་ཅིག་ཡིན་ཐིག་འདུག་པ། ཁྱུང་ས་ཟེར་ས་ཁེན་ན་ཨ་ཅེ་རྒྱལ་འཛོམས་ཟེར་མཁན་ནི་ཨ་ཅེ་ཡོང་འདུག། དེ་ནས་ཁོང་སྒོ་ལ་སླེབས་འདུག་ཡང་ལེ། དེ་ནས་དེ་ཀ་སླེབས་ཚེ་དེ་ནས་ཁོང་ཁེན་ན་ང་བྲང་ས་བསྟན་ན་ཁེན་ན་མོལ་འདུག་པ། ཁོང་ཁེན་ན་འབྲུག་པ་ཀུན་ལེགས་ཡིན་ན་ཤེས་སེ། དེ་ནས་མ་དད་པ་ནང་མཉམ་པོ་མ་དམ་ཚིག་ནང་མཉམ་པོ་དེ་ནས་ཕེབས་ཕྱག་འཚལ་ཞུས་སེ་ཁྱེར་འདུག་ན། དེ་ནས་ཁྱེར་རེ་ན། དེ་ནས་ཁོང་ཁེན་ན་གོ་མ་མ་ཨ་རག་རྒྱས་མ་ཕུལ་འདུག། དེ་ཁ་ཨ་རག་ཕུལ་འདུག་ཁོང་། དེ་ནས་བླ་མ་མཁྱེན་ད་ང་འདོན་སྟངས་ཅིག་ཤ་མིན། དེ་ནས་ངའི་ལག་ཁེན་ན་ཧྲུམ་ནང་དེ་ཟུག་ཤེས་རིག་འདི་མ་ན་མེད། དེ་ནས་ད་ང་ཅ་མེད་གི་དེ་ཅ་མོ་འཕྲུལ་དང་། ཅ་མེད་འཕྲུལ་ཅིག་ནང་རག་སེ་ད་ཅ་མེད་འཕྲུལ་ཡོད་མཁན་ནི་ཁེན་ན་ངེ་ན་ཁེན་ན་ང་འདོན་སྟངས་ཅིག་ཤ་མིན་ཟེར་འདུག་པ། དེ་ནས་འབྲུག་པ་ཀུན་ལེགས་སི་མོལ་ལ་མཛད་འདུག། ཡ་ཡ་ད་ཤ་མེད་ན་འགྲིག། དེ་ནས་ཅ་མེད་འཕྲུལ་པོ་ང་མི་ཟ་ད། ང་ཅ་མོ་ཁོ་རང་ཟ་ཡིན་དྲག། ཅ་མོ་ཁོ་རང་པོ་ཅིག་ཆོང་མོལ་འདུག་ཡིན་ན་ལེ། ད་ཨ་ཅེ་ཁེ་ན་ཨ་ཟུག་ཁྱུང་ས་རྒྱ་འཛོམས་པོ་འོ་ད་མ་ན་ཅ་མོ་ཅི་མོ་ལེ་ན་ད། ཅ་མོ་དོན་ནི་མོ་ལེ་མ་ན་ད་མ་ན་འཁྲུལ་བོ་མ་འདོན་པ་ཡ་མཚན་མཚམས་སེ་ནང་ད་འོ་ན་རྣལ་འབྱོར་གྱི་དབང་ཕྱུག་ཆེན་པོ་རང་དད་པ་རང་དམ་ཚིག་འདི་འདུག། ད་འདི་ནང་བླ་མའི་ཁེ་ན་ཐུགས་སྨོན་ཅིག་ཅི་ཡོད་བསམ་སེ། དེ་ནས་ཅ་མོ་ཁྱོང་འདུག་ཡིན་ན་ཅ་མོ་ཁུ་རི་ཁྱོང་འདུག་པ། ད་འོ་དེ་ཅ་མོའི་སྐད་ཅོད་དེ་ནས་མ་རི་ན་ལྷོམ་ང་ཟ་གཏོང་མ་ན་ཟ་ཆ་ར་ང་བོར་འདུག་ཡིན་ན་ལེ། བོར་པ་ཅིག་གི་དེ་ནས་འོ་དེ་ཨ་ཟུག་གོ། བླ་མའི་བཀའ་ནང་བཞིན་ཅོ་རུག་ཨ་ཅེ་ཡིན་ན་ལེ། ཅ་མོ་ས་རེ་མ་ན་མ་རི་ན་ལྷམ་སེ་སྣུམ་མི་ན་ཟེར་འདུག་པ། དེ་ན་སྣུམ་ཚོས་ཅོས་ཟེར། ཅ་མོ་སྣུམ་ཚོས་ཕུལ། སྣུམ་ཚོས་ཅོས་སེ་ཕུལ། མ་རི་ན་ལྷམ་སེ་ཟེར་ནི་འདུག་པ། སྣུམ་ཚོས་ཟེར་ན་ཚོས་ཤུགས་སེ་སྣུམ་མི་ན། ས་ར་ཅིག་དེའོ་དོ་ན་ཟ་འདུག། དོ་ནི་ནང་དེ་ནས་དེ་ཅ་མོའི་རུས་པ་ཅབ་ལུས་ས་ཅིག། དེ་ནས་དོ་ལ་སེ་གོལ་ཅིག་སལ་འདུག་ཡིན་ན་ཡ་ད་ཅ་མོ་ཁྱེད་རང་ལོངས། དེ་ནས་ཁྱེད་རང་ཁྱེད་ན་དེ་དེ་མདུན་གྱི་ཡ་ཚོད་ཡོད་ཐིག་འདུག་པ་རེ། ཚོད་ཆུང་ཅིག་ཡོད་ཐིག་འདུག། འོ་དེ་ཚོ་ཕྱོགས་ལ་འགྲོ་ཟེར་འདུག་ཡིན་ན་ལེ། ཟེར་བ་ཅིག་གི་དེ་ནས་འོ་དེ་ཅ་མོ་ཁྱེད་རུས་པ་ཀག་ལངས་འདུག་ཡིན་ན་ལེ། ཅ་མོ་ཨ་གྱུར་རེ་ལེ། ལངས་སེ་ན་རྐང་པ་ཅིག་ཅིག་ག་ལངས་འདུག་ཡིན་ན་ལེ། རུས་པ་ཅིག་རྐང་པ་ལོག་ཤིག་པོ་མ་ནེ་ཡོང་ང་མི་འདུག་ཅ་མོ་ལ། ཅ་མོའི་རྐང་པ་ལོག་ཤིག་པོ་གར་སོང་ཟེར་པ་ཅིག། ཅ་མོའི་རྐང་པ་ལོག་ཤིག་པོ་ང་ཅ་རེ་ཨ་ན་དེ་རྫ་མའི་ཡིན་ན་འཕངས་སེ་ཡོད་མ་འདུག་ཡིན་ན། དེ་ད་ཅ་མོ་ལ་བཀའ་གསུངས་འདུག་ཡིན་ན་དེ་སོང་ད་ཁྱེད་རང་འདི་ག་ན་འོ་དེ་དེ་ཨ་ཟུག་ཕི་ན་ཁྱེད་རང་དེ་ཚོས་ན་འདུག་ཧེ་རིག་ན་ཅང་འོ་ལ་འདི་ག་མ་ན་མ་ཡོང་ཁྱེད་རང་དེ་རེ་འདི་ཅི་ན་ཁྱེད་རང་ཐར་པ་ཐོབ་ཅན་མ་ན་མོ་ལེ་མོ་ལ་ཅིག། ཅ་རྐང་པ་ཅིག་ཅིག་ཡོད་མཁན་པོ་དེ་ཀ་ན་བིང་སོང་སེ་འུ་རེ། འོ་དེ་ཨ་ཅེ་ལང་ཟེར་འདུག་འོ་ན་འདི་ཅ་མོ་ཁྱེད་ན་ཁྱེད་རེ་འོ་དེ་ཚོ་འགྲམ་མ་སྐྱོད་ཟེར་འདུག་ཡིན་ན་ལེ། ཟེར་པ་ཅིག་ཅ་མོ་ཁུ་རེ་ཁྱེད་རེ་ཚོ་འགྲམ་མ་སྐྱོད་པ་དེ་ནི་ཅ་མོ་ཆུ་ན་ཆ་རུག་དེར་སྟིང་ན་ཁོ་དེ་ན་འདུག་འདུག་འོ་དེ་ཚོས་ན། དེ་ཁོ་ད་ཐར་པེག་ཙོགས་ཤིག་ལུས་ཤིག་ས་ལ་མཛད་དེ་ཐི་འདུག་པ་ཅ་མོ་ལ། སྐྱོད་པ་འོ་དེ་ཚོས་ན་ཁྱེད་ན་དག་སང་ཁྱེད་ན་འོ་དེ་རྐང་པ་ལོག་ཤིག་པོ་མེད་མཁན་རྐང་པ་ཅིག་ཅིག་ཡོད་མཁན་ནི་ཅེག་ཁྱེད་ན་འོ་དེ་བུ་ཏྲ་ནི་འོ་ཞེ་འོ་དེ་ཚོས་ན་ཁྱེད་ན་ཡོད་ཀྱག་ཟེར་འདུག་ཡིན་ན་ལེ། ངུས་པ་སེ་གོལ། རུས་པ་སེ་གོལ་ས། རྐང་པ་ཡ་གཅིག་མེད་པ་ཐང་ན། འོ་ཙོགས་དེ་དེ་ནས་ཁོ་ས་ར་མཛད་འདུག་ཨ་རེ། ཡ་དེ་མཛད་དེ་སྟིང་ན་ཁྱེད་ནང་ད་འོ་ཙོགས་དེ་མ་ན་པ་རྫུ་འཕྲུལ་སྟན་ན་མཛད་འདུག། ད་དེ་ན་ཁྱེད་ནང་དེ་ཨ་ཅེ་ནང་མཉམ་པོ་ཁྱེད་ནང་ཅང་ལུས་འབྲེལ་དེ་ཚོ་ཡང་རྩ་ལ་མི་འདུག། མ་ན་ཧ་ལང་གི་མ་བདེ་མོ་འདུག་ཟེར། དེ་ན་འབྲུག་པ་ཀུན་ལེགས་ཉེ་རང་མ་བདེ་མོ་ནང་དེ་ནས་ད་སངས་རྒྱས་དངོས་པོ་མཐུ་དང་རྫུ་འཕྲུལ་སྟོབས་པོ་ཆེ་དེ་ཟུག་བླ་མ་ངའི་ཀ་ཕེབས་ཤར་པོ་ང་མ་ན་སྐལ་བ་ཅན་སོང་མོ་ལེ། ཨ་ཅེ་དེ་ན་ལུས་གང་ད་དེ་ན་མོ་རེ་འདུག་པ་དོ་ལ་ལུས་གང་སལ་འདུག། ཁྱེད་རང་མ་བདེ་མོ་འདུག། མ་མཛེས་མོ་འདུག། ཁོང་བདེ་མོ་ནང་འདུག་ཡོད་ཁང་སྟོད་ལ་མཛད་དེ་འདུག། དེ་ཀ་ཙུ་ན་རང་མོ་ལ་མཛད་དེ་འདུག། མ་ན་བདེ་མོ་མ་ཚར་པི་འདུག། མ་ན་ཅི་ཅོ་ན་མ་ན་མཁས་པ་ན་ང་ཅན་ཡོད་དེ་འདུག་མ་ན་ལུས་པ་བསམ་ན། དེ་མཛད་དེ་ནང་ལུས་འབྲེལ་དེ་ཟུག་མཛད་ལ་མི་འདུག། ཁོ་དེ་ཀ་ཅང་ཨ་ཟུག་ཡོད་ཐིག་མི་འདུག་ཨ་ལེ། དེ་ཁོང་ལུས་འབྲེལ་མཛད་ལ་མི་འདུག། དེ་ནས་དེ་ཀ་ན་བཞེངས་སེ་སྐྱོད་འདུག། སྐྱོད་དེ་སྟིང་ན་དེ་ནས་ཁོང་སྐྱོད་འདུག་ཡང་ལེ། ཐེད་ལུང་གི་ཡུལ་དུ་བྱོན་ལོ་ལེ། ད་ཐེད་ལུང་ཟེར་སའི་ཡང་ཡུལ་གྱི་ཕེབས་ས་མཛད་འདུག་ཧ་ལེ། དེ་ན་ཁྱེད་ན་ཡུལ་ཆུང་ཆུང་ཞིག་ཡོང་འདུག་པ། དེ་ན་མི་ཚང་མ་ཁྱེད་ན་འབྲུག་པ་ཀུན་ལེགས་ལ་དེ་ནས་རྩི་བ་ནང་དེ་ཟུག་མཛད་འདུག། དེ་ནས་ཁོང་ཟེར་འདུག། ང་ཅག་ས་སྐྱ་པའི་ཡིན་ནས་སྦྱིན་བདག་ཡིན་ཟེར་འདུག་ཁོང་། དེ་རུ་ཁྱེད་ན་ཆོས་ང་ལ་ས་སྐྱའི་ང་དེ་ལུགས་སི་ཆོས་ཕེབས་སེ་ཁོང་ཚང་མ་ས་སྐྱའི་སྦྱིན་བདག་ཡོང་འདུག་ཉེ་རང་ལེ། ཡིན་ནའང་འོ་དེ་ཡུལ་ལ་ཁྱེད་ན་ཞུ་ཡིག་འདུག་ཕུལ་འདུག་འབྲུག་པ་ཀུན་ལེགས་ལ། མ་ལོ་མང་པོའི་ནང་ཕར་ལ་ཆར་ཆུ་དུས་སུ་མ་འབབ། ལོ་ཆུ་རྟག་ཏུ་མ་འབབ། ང་ཅག་ཁྱེད་ན་མ་ན་དོ་ཚང་མ་ན་ཆུ་པར་སྐམ་སེ་མ་ན་འཐུང་ཆུ་ཁོ་རང་མེད་མཁན་ནི་འདི་ཟུག་ཡི་ན་ལུགས་སང་ཤར། བླ་མ་ཁྱེད་ཕྱག་འཚལ། ཐུགས་རྗེ་སྐྱབས་འཇུག་མཛད་དེ་ཁྱེད་ན་སྒྲུབ་ཆུ་ཕུལ་ཡང་མཛད་ཞུས་སེ་ཞུ་བ་ཕུལ་འདུག་གོ་ཡུལ་པའང་དེ། དེ་ནས་ཁོང་ཡང་ཡག་ཡག་ཡག་མོལ་ལ་མཛད་འདུག། ཉེ་རང་མི་སྟོ་མི་སྟོ་མོལ་ལ་མཛད་འདུག། དེ་ནས་འོ་དེ་ད་དེ་ཡུལ་ལི་དེ་སྐྱུར་དཔོན་མོལ་ལ་མཛད་འདུག། དེ་ཀ་སྐྱུར་དཔོན་ཟེར་འདུག་པ། སྐྱུར་དཔོན་ཟེར་མཁན་ནོ་ང་དེ་དག་སེ་བྱང་ཐང་ངུ་ལང་དེ་ས་ན་ཡོང་འདུག་ཟེར་འདུག་པ། དེ་བྱང་ཐང་སྐྱོད་མཁན་ངུ་ནི་སྐྱུར་དཔོན་ཟེར་མཁན་པོ་དེ་རེ་བོ་ཡིན་ན་གྲོང་པ་ཡིན་ན་གྲོང་པ་སྐྱུར་ཆུའི་ཀ་ཡང་དེ་འདི་ང་ཏང་དེ་གོ་བེག་ཙོགས་ཤིག་ཟེར་ན་ཡང་མེམ་བར་ཅིག་ཙོགས་ཤིག་ཟེར་ན་འོ་ཙོགས་ཤིག་ཡོང་ཐིག་འདུག་ཨ་ལེ། འོ་དེ་ཡུལ་པོ་ཆུང་ངུན་ཅིག་ཡོད་ཐིག་འདུག། གྲོང་པའི་སྐྱུར་མེད་ན་མེད་པིན་ན་དེ་ཀ་སྐྱུར་དཔོན་ཡོང་འདུག་ཡང་ལེ། སྐྱུར་དཔོན་ཡོང་འདུག་ཟེར་རེ། བྱང་ཐང་སྐྱོད་མཁན་ངུ་ནི་བྱང་ཐང་ངུ་ནི་དེ་ངུ་ལ་སྒེར་རྩེ་ངུ་དེ་ཚང་མ་ལ་སྐྱུར་དཔོན་ཡོང་ཆ་ཟེར་རེ། ང་སྐྱུར་དཔོན་ནང་མཛའ་བོ་ཡོད་འདི་ཟུག་མོལ་ལ་མཛད་འདུག། འོ་དོ་སྐྱུར་དཔོན་འདི་ནང་འདུག་ཡིན་ན་ལེ། སྐྱུར་དཔོན་ཟེར་ན་གྲོང་པ་སྐྱུའི་ཀ་ཁྱེད་ན་དཔོན་པོ། གོ་བེག་ཙོགས་ཤིག་ཟེར་ན་ད་དུག་ཤིག་ཡོང་ཐིག་འདུག་པ་ཡུལ་ལི་ཁོང་ཁྲིམས་ཤིག་ཧ་ལེ། འོ་དེ་སྐྱུར་དཔོན་པོ་ལ་ཟེར་འདུག་ཁྱེད་རང་ཐོ་རས་སྔ་ཏོག་ག་ཁྱེད་ནང་ཅས་ཁ་ཅབ་བཏང་ང་ཅིག་ཁྱེད་རང་ཕུ་བ་ལྟ་ཚེ་སོང་མོལ་འདུག་དེ་ནས་ཕུ་ན་ལོག་སེ་ཡོང་འགྲུལ་ལེ། ཡོང་ཙ་ན་ཁྱེད་ན་ཆུ་སྐད་ཏོན་ནིན་ཡོང་མོལ་འདུག་ཆུའི་སྐད་ཏོན་ནིན། ཟེར་པ་ཅི་དེ་ནས་ཁྲིག་རག་ཆགས་ཙ་ན་མ་ཁྱེད་ཟེར་པ་ཐོ་རས་ཟུག་པོ་ལ་པད། ཅས་ཁ་དང་པོ་ན་མཉམ་པོ་སྐྱུར་དཔོན་ལངས་སེ་དེ་ནས་འོ་དེ་ཡུལ་ལི་ཕུ་བ་སྐྱོད་འདུག་ཡིན་ན། ཕུ་ན་དེ་ནས་ལོག་སེ་བར་ཅིག་ན་ལོག་སེ་ཡོང་འདུག་དེ་ནས་ཁོ་ཆུ་སྐད་བཏང་ཡོང་འདུག་ད། ཆུ་སྐད་པོ་ཅི་བཏང་འདུག་ཡིན་ན་ལེ་ཁོ་ཅོ་རོ་རོ་ཅོ་རོ་རོ་ཅོ་རོ་རོ་རོ་ཅོ་རོ་རོ་ཅོ་རོ་རོ་རོ་ཅོ་རོ་རོ་ཅོ་རོ་རོ་རོ་ཟེར་འདུག་ཡིན་ན་ལེ་འོ་ཟེར་ཡོང་འདུག་ཆུ་སྐད་ཕིང་ཁན་ཅོ་སེ། ད་ཅོ་རོ་རོ་ཅོ་རོ་རོ་ཅོ་རོ་ཅོ་རོ་ཅོ་རོ་རོ་ཅོ་རོ་རོ་ཟེར་ཁན་ང་ཏང་དེ་སྟོ་རེག་ཆུང་ངུན་གྱི་ཙོགས་ཤིག་ཡོང་ཆ་མེད་ན་སྟོ་རོ་རོ་སྟོ་རོ་སྟོ་རོ་སྟོ་རོ་ཟེར་ཆ་མེད་ན་ལེ། ཆུ་མ་མང་པོ་མེད་ཁན། ཉུང་ཉུང་ཡོད་ཁན་ནི་ཡ་ན་ཆུ་སྐད་དེ་ནོག་པ་ལེ། འོ་དེ་བོ་ཕིང་ཡིན་ཡོངས་པ་སང་ན་དེ་ནས་འོ་དེ་འབྲུག་པ་ཀུན་ལེགས་སི་མདུན་ན་ལྷེ་བ་ཅིག་འབྲུག་པ་ཀུན་ལེགས་སི་གསུང་བ་མཛད་འདུག་འོ་ཁྱེད་རང་ཁྱེད་ན་ཅོ་རོ་རོ་ཅོ་རོ་རོ་ཟེར་ཡིན་ཡོངས་སེ། དེ་ཚེག་ཆ་ན་འགྲིག་ག་ཆུ། ཅོ་རོ་རོ་ཟེར་ཁན་ནི་ཆ་ན། ཅི་པ་ཁྱེད་རང་ཁྱེད་ན་ཤ་ར་ར་ཤར་ཤ་ར་ར་ཤར། དུང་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 ཤ་ར་ར་ཤར་ཤ་ར་ར་ཤར་དུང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 ་ཟེར་ནི་ཡོང་ཅི་པ་མོལ་ལ་ད་འདུག་ད་ཤ་ར་ར་ཤར་ཟེར་ནི་ཆུ་མང་པོའི་སྐད་ནང་དུང་དུང་། ཡོང་ཆ་མེད་ན་ང་ཏང་དེ་ཆུ་ངུན་འཕེལ་ཙ་ན་བུ་ལུང་བུ་ལང་ཟེར་ནི། ཏོ་ཙོགས་སི་སྐད་མ་ཕི་ཡ་ཁྱེད་ན་ཅོ་རོ་རོ་ཅོ་རོ་རོ་ཟེར་ནི་ཡོང་སེ་ཤི་ཡ་ཟེར་འདུག་པ། དེ་ནས་ཁོང་ཟེར་འདུག་ཡ་ལེ། ཨ་དེ་སྐྱུར་དཔོན་པོ་ཟེར་འདུག་ད་ཆུ་མ་མང་པོའི་གི་ཤ་ར་ར་ཤ་ར་ར་དུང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 ་ཟེར་ཡོང་ན་ས་ཁྱད་པོ་གང་མ་ཆུས་ཁྱེར་རུག་ཆུ་ལོག་ཡོང་། དེ་ནས་བཟོ་སེ་ཁྱེར་རུག་ས་ཁྱད་ཚག་རྒྱ་ཚག་ནོས་ཁྱེར་རུག་པ་ལེ། དེ་ན་ཅོ་རོ་རོ་ཟེར་ཁན་ཅིག་ཆ་ན་འགྲིག་པ་ཟེར་ཞུ་བ་ཕུལ་ལུག་པ། དེ་ནས་ཁོང་འོ་དེ་ཀ་སྨོན་ལམ་བཏབ་པ་མཛད་འདུག་ཧ་ལེ། ཡར་རྒུད་མེད་པ་དེ་པར་ད་དུང་། སྨྲ་བ་ཁོ་ཟེར་འདུག་ཤ་ར་ར་ཤར་ས་ཡིས་མི་ཐུབ། ཤ་ར་ར་ཤར་དེ་ཆུ་མང་པོ་ཡོང་ན་ས་ཁྱེད་ནང་མི་ཐུབ། ད་དུང་སྣང་བ་ཚང་དོ་ནམ་མཉམ་པོ་ཁྱེད་ནང་ད་དེ་གྲོགས་པོའི་ཐ་མ་ཡོང་ཆ་མེད་ན་པད། ཆུ་སྐད་མ་ན་མང་པོ་ཡོད་ན་ཁྱེད་ནང་རྣམ་ཅོག་ཁོལ་ཆས་ཏོ་ཁོལ་ལུག་དེ་ན་ཅོ་རོ་རོ་ཟེར་ཁན་ཅིག་ཆ་ན་འགྲིག་པ་ཆགས་ས་ཞུ་རུང་ངེ་རང་ལེ་འདི་ཙམ་འགྲིག་ལོ་ལེ་འདི་ཚེག་ཆ་ན་འགྲིག་ཅོ་རོ་རོ་ཟེར་ཁན་ཅིག་ཆ་ན་འགྲིག་ཟེར་པ། དེ་ནས། ཁོང་གིས་ཟེར་ན། ཡར་དགུན་མེད་པ་ལྟེ་བར་དེ་གར་གནས་མོལ་འདུག་སྨོན་ལམ་སལ་ལ་མཛད་འདུག་ཡར་མེད་དགུན་མེད་ལྟེ་བར། ལྟེ་བར། ཡར་དགུན་མེད་པར་ལྟེ་བར་དེ་གར་གནས། ཡར་མེད་དགུན་མེད་དེ་ན་ཙོགས་ཤིག་ལུས་ཤིག་མོལ་ལེ་ཁོང་ལེ་ཀ་སྨོན་ལམ་སལ་ལ་ཅིག་དེ་ནས་འོ་དེ་ཀ་ཆུ་མིག་ཅིག་ཡོང་འདུག་ཡང་ན་ཆུ་ཡིག་ལེ་དེ་ཆུ་ཁྱེད་ན་ཡར་ལའང་མི་འཕེལ་ཆ་དགུན་ལ་ཉུང་སེའང་མི་ཆ་ཆ། དེ་ནས་འོ་དེ་སྒྲུབ་པའི་སྒྲུབ་ཆུ། ཏོ་རོ་རོ་ལྟོ་ཟེར་ཁན་ཅིག་དེ་ཨ་ཟུག་ཅིག་མ་ན་ལྟོ་རེག་ཐིག་ཐག་ཅིག་ཙོགས་ཤིག་དེ་ཡུལ་ལ་ཁྱེད་ན་ཡང་ནས་འོ་དེ་ཀ་ཁོང་སྒྲུབ་ཆུ་ཐོན་ན་ཀ་འདུག་པད་ཁོ་རང་ཨ་ན་ཡོང་འདུག་ཡང་ན་ཆུ་མིག་ཕུ་ན་བ་ལ། ཆུ་མིག་ཆགས་སེ། དེ་ནས་ལྟོ་རོ་རོ་ལྟོ་ཟེར་ཁན་མ་ན་ལྟོ་རེག་ཅིག་ཆ་ཞིག་མི་ཚང་མས་སྐོམ་པ་སེལ་ཆ་ཞིག་འཐུང་ཆུ་ཆ་ཆ་ཞིག་ཡ་མ་ན་ད་ཚ་བ་བཏབ་ན་འགྲིག་ཆ་ཞིག་ཙོགས་ཤིག་ཡིན་ཐིག་འདུག་པ་ད། དེ་ཚེ་ཆུ་ཁྱེད་ན་དེ་ནས་འོ་དེ་ཀ་སྒྲུབ་ཆུ་ཐོན་ན་མཛད་འོ་དེ་ཡུལ་ལ་ཡིན་ན་ལེ་ང་ད་ཐེལ་ལུང་ང་། སྐྱོད་པ་སང་ན་སྒྲུབ་ཆུ་དེ་ཡར་དགུན་དེ་འདྲ་ལུས་འདི་ཀ་གསུང་བ་མཛད་འདུག་ག་ལེ། ཡར་མེད་དགུན་མེད་དེ་ན་དེ་ཅོ་རོ་རོ་ཅོ་རོ་ཅོ་ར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 ོ་རོ་ཟེར་མྱོང་ཁན་ནི་ཆུ་ཁྱེད་ན་ཡོད་ཀྱག་གསུང་བ་མཛད་འདུག་འོ་དེ་སྒྲུབ་ཆུ་ཁྱེད་ན་འོ་དེ་ཁྱེད་ན་ཐེང་ལུང་གི་ཡུལ་ལ་ཁྱེད་ན་དག་སང་འོ་དེ་སངས་རྒྱས་ཀྱི་དབང་ཕྱུག་ཆེན་མོ་འབྲུག་པ་ཀུན་ལེགས་སི་ཁྱེད་ན་ཕིང་ང་མཛད་ཁན་ནི་སྒྲུབ་ཆུ་ཁྱེད་ན་དག་སང་འཐུང་རྒྱུ་མཇལ་རྒྱུ་ཟེར་རྒྱུ་དག་སང་ཡོད་དེ་ནོག་མོལ་ལ་མཛད་འདུག་ད་མཇལ་ཆ་ཡོད་དེ་ནོག་ཡོད་པ་འདི་རྣམ་ཐར་རི་ན་ཁྱེད་ན་འབྲུག་པ་ཀུན་ལེགས་སི་ཁྱེད་ན་ཅི་རྫུ་འཕྲུལ་ཅིག་སྟན་ན་མཛད་དེ་ཡོད་ན་ག་རུ་ཅི་མཛད་དེ་ཡོད་ན་དེ་བོ་ཁྱེད་ན་ང་ཏང་དག་སེ་འབྲུག་ཡུལ་ཀུན་ལ་ཁྱེད་ན་བདེན་པས། དེ་ནས་ད་ཇ་ག་ཇ་ག་ཡི་ཀ་ཁྱེད་ན་ཁོང་དེ་མཛད་ཁན་ནི་མཛད་པ་འཕྲིན་ལས་ཅི་སྐྱང་ང་མཛད་ཁན་ནི་ཁྱེད་ན་རྟགས་དག་སང་ཁྱེད་ན་ཡོད་ཀྱག་མོལ་ལེ་འདི་ན་རྣམ་ཐར་ཡང་གསུང་བ་མཛད་དེ་འདུག་ད་ང་ཏང་འབྲུག་ཡུལ་འདི་ཟུ་བ་མཇལ་ལ་སྐྱོད་ན་དེ་ནས་འདི་ག་རུ་ཡོད་ཀྱག་འདུ་ག་རུ་ཡོད་ཀྱག་འདུ་ག་རུ་ཡོད་ཀྱག་མོལ་ལེ་ཨི་ཡུལ་ལི་མི་ངུན་དོ་ངུན་ཁྱེད་ན་ང་ཏང་ཨི་ཏུ་མཛད་དེ་འདྲི་ཡ་མཛད་དེ་དེ་ནས་འབྲུག་ཡུལ་ཀུན་ལ་དྲིས་ན་ཨི་ཚང་མ་མཇལ་ཆ་ཡོད་ཐིག་འདུག་བ་རེད། གནས་མང་པོ་སྐྱོད་པ་ད་དུས་མ་མང་པོ་སྐྱོད་ཡིན་ཡང་དེ་རིང་ཨི་ནས་ཀ་བོར་ཏེན་ཡོད་སྐྱོད། དེ་ནས་ང་ཏང་ཁག་26པ། དེ་ནས་ཡང་མགྱོགས་པ་ཁྱེད་ན་ཁག་27པ་རེ་མཇལ་ཡིན། འདི་བར་ལ་ཁྱེད་ན་དེ་ནས་ང་ཁྱེད་ན་རི་བོ་བྱ་རྐང་ང་ཏང་ལ་དྭགས་པ་250ཁྱེད་ན་དེ་ནས་ཡང་གུ་རུབ་ཅིག་ཅིག་ཞབས་ཕྱི་ཞུ་ཆ་སེ་ང་སྐལ་བ་ཐོབ། དེ་ནས་ཁོང་ཚང་མ་མ་རྒྱལ་ལ་མཛད་དེ་ཁྱེད་ན་གནས་མཇལ་མཛད། དེ་ནས་ཁོང་ཁྱེད་ན་ ངའི་ཆེ་ནལ་བོ་ལ་སབ་སི་ཀ་རའིབ་མཛད་མཁན་ཡིན་ཐེ་འདུག། ང་རོགས་མཛད་ཅ་ཟིན་མཛད་མཁན་ཡིན་ཐེ་འདུག། ཡོད་པ་ཙ་བིག་སབ་སི་ཀ་རའིབ་ཤར་ན་དེ་ཚང་མ་མང་རིགས་སྐྱོད་ཚོགས། གཟིགས་ཤ་སང་མང་རིགས་སྐྱོད་པ། འདི་ལན་ཁེ་ནང་ང་ཁེ་ནང་ཡི་ཆེ་ནལ་ན་ཁེ་ནང་པེ་ནེ་མང་རིགས་ཆ་ཟིན་ཐེ་འདུག། ད་ལྟ་ཚག་པ་113 ཌོ་ལར་ཌིའུ་སོང་ཟེར་རེ་འདུག། ཉེ་རང་ལེ་ད་དོ་ན་ཁེ་ནང་ཊེགས་ཤར་འདུག། ལུགས་ཤིག་ཅེས་ཟེར་ད་དྲན་རེག་ཐོབ་མི་འདུག་པ། ཡིན་ནང་མེན་ནང་ཡང་ཐོ་ར་ལ་ང་ཏང་ནིའུ་ཡར་འདི་བཞག་ག། དེ་ནས་ཁེ་ར་ཏི་ཡུལ་ལ་ཁེ་ནང་དེ་ཕྲུ་གུ་147 པོ་སྐུལ་ལ། དེ་ནས་མདང་ཁོང་ཁེ་ནང་ད་པེ་བུ་དུ་རི་ཡང་སལ་འོ་དི་ཁོང་སྐྱོད་མཁན་ངོ་ཐུགས་རྗེ་ཆེ། ངེད་ཅག་མཇལ་མི་ཚང་མ་ལ་མང་པོ་མ་ན་ངེད་ཅག་ཨ་ཟུག་ཛ་དེ་སལ་སོག། ང་དེ་ནས་ཀ་མ་ནེ་ན་དེ་ནས་ཡང་ནོ་མེག་ན་ཀ་ལ་ཛ་དེ་འདུག། ཐུགས་རྗེ་ཆེ། མཇལ་མི་ཚང་མ་གཟིགས་ཟེར་ན། དེ་ནས་ཐོ་ར་28 ཏ་རིག་གི་ནོག་ད་ཐོ་ར་རང་། དེ་ནས་ང་ཏང་ནིའུ་ཡར་ལོ་སོ་མང་ཕེབས་ཤ་ལ་ད་དུས་མ་མང་པོ་མ་ལུས། སྐྱོད་པ་ངས་དེ་རིང་ཨ་ནེ་རིག་འཛིན་ནང་མོ་ལ་ཞུས་པིན། འདི་ཀ་ཁོང་ཁེ་ན་བུ་དུ་ས་ལ་ད་དེ་འདུག། དེ་ནས་ང་དེ་ཕྲུ་གུ་ལ་ཁེ་ན་པ་བུ་མི་འདུག། ད་པ་བིག་ཉོ་ཆེད། ངེ་རང་དེ་ཡག་ཞིག་པ་བིག་སལ་འདུག་པིན་ག་ན་ཁྱོང་བ་མཛད་པིན་དྲིས་པ་ཅིག། ད་མ་ཉོ་ཀ་ག་ལེ་པ་བུ་ང་ཉོས་ཡོད། ཐོ་ར་ད་པ་བུ་ནང་བེག་ནང་དེ་ཟུག་ང་མང་བེག་ཉོས་ཡོད། དེ་ནས་ང་སྟན་མོ་ལ་ཛ་དེ་ན་ཡུ་རུ་པ་ཨ་ནེ་ལེས། དེ་ནས་ཁོང་ད་སྐུལ་པོ་ཁོ་རང་ཨ་ནེ་ལེ་གཟིགས་ས་ད་ད་ང་སྐུལ་པོ་ཁོང་ང་ཕྱོགས་གཅིག་ན་ལྟ་དེན་ཅི་ཟེར་ན་ང་དེ་ཀ་ཆ་ཆ་སེ་དུས་ལ་ཐེབས། དོ་སང་སྔན་ན་ལྟ་ཚར་རིན་ང་པ་ཏ་ནོག་ཞག་ཤི་ཞག་ན་ང་དེ་ཀ་ལུས་ཤ་མེད་ཆ་ཆ་ནོག་ཟེར། ཨ་ནེ་རིག་འཛིན་ནང་མོ་ཁེ་ནང་ཐུགས་རྗེ་བཀའ་དྲིན་སྐྱང་ཛ་ཆ་ནོག་སྐུལ་པོ་ལ་དེ་ཀ་ཡང་དེ་འོང་ནང་དེ་ནས་ཁོང་ཁེ་ནང་ཕྲུ་གུ་ནི་ཕི་ཡ་ཁེ་ནང་པ་ཆུང་ནང་དེ་ནས་ཇོ་ལ་ནང་དེ་ཟུག་མང་པོ་ཐམས་སེ་སྐྱོད་དེ་ཞུས་ནག་ཐོ་རེ། དེ་ནས་ཡི་མཇལ་མི་ཚང་མ་ས་ལ་ཛད་ཀ་ནི་ཁེ་ནང་བུ་དུས་པོ་ལ། དེ་ནས་ད་དེ་ཉམ་ཆུང་ངལ་བ་ཅན་འུ་ཐུག་ཚང་མ་ཁེ་ནང་ང་ཏང་ནིའུ་ཡར་ལ་ཁེ་ནང་གྲོད་པ་ཐག་གང་སེ་འགྲངས་སེ་ཟ་ཆ་ཞིག། དེ་ནས་ཁོང་ཁེ་ནང་ར་ཤན་ནང་དེ་ཟུག་ཡི་རིགས་དེ་ཡ་ཡང་མ་ན་སུ་བ་ཅིར་དགོས་ཤ་ཞིག་ཡོད་ན་ངེད་ཅག་ཚང་མའི་བུ་དུས་པོ་ན་ཅིག། དེ་ནས་ང་རང་རང་ཨ་དི་ཀ་ཡོང་མཁན་འདི་ཚང་མ་རག་སེ་ང་ཏང་འགྲོ་ས་བཟང་པོའི་ནང་འོ་དི་ཉམ་ཆུང་འུ་ཐུག་ཚང་མའི་ཁེ་ནང་ཁོང་དོན་དག་ཁེ་ནང་ང་ཐོ་ར་28 ཏ་རིག་ག་སྐྱག་ཅན་ཡི་ཁ་བོད་ག་ཡ་བཞུགས་སེ་ཡོད་དེ་ངེད་ཅག་རང་ཕེབས་ཟིན་བསམ་ན་བདེན་པའི་ཕེབས་ས་ད་བོད་ག་ཡ་ན་མ་ཉེ་མོ་ནོག། ཡི་ཁེ་ར་ཏི་ཡུལ་པོ་ཁེ་ནང་མ་ན་དེ་ནས་ཀ་ཉེ་མོ་ནོག། མ་ན་མ་ཐག་རིང་མེ་ནོག། ཕེབས་ས་ད་ག་རི་11 ན་བཏང་སྐན་ག་རི་1གི་ཞུ་བ་ང་ཅག་དེ་ཀ་སྒྲིག་རིམ་ཅོ་ཅན། ཕྲུ་གུ་ཚང་མ་ལ་འོ་དི་པ་ཆུང་བཏང་ཅན་ནང་དེ་ནས་ཇོ་ལ་ནང་དེ་ཚང་མ་བཏང་ཅན་ནང་ཨེ་ནས་དེ་ཉམ་ཆུང་འུ་ཐུག་ཚང་མ་ལ་ད་ར་ཤན་ནང་དེ་ཚང་མ་ཁེ་ནང་དེ་ནས་ཐོ་ར་ལ་བཟོ་ཆ་ཟིན། དེ་ནས་ངེད་ཅག་ཐུགས་ད་ལེ་ཡོད་ན་བོད་ག་ཡ་ལ་བཞུགས་ཟེར་ན་ཕེབས་ས་ད་དེ་ཀ་ཇུ་ལེ། སྐུ་དྲིན་ཆེ་ཚང་མ་ལ་ཇུ་ལེ།